ገበይ ሰኔት ንሕሬ መፋህመት ወዕሬ። ረበ ለሀበዩ ማና ጠቅሰበዩ። ማውዝ ዲበ ዴና። ይኸው ታገሉኒ ሰምሰረት ታይሰኒ። ባዕላ ቀልባሪ ለበራ ኣታሊ። ስያሓት ሓዋላት ከሽከሽ ሊበል ማለት። ብዓቀል ንታለ ዕሽት ውሕዋለ። ዕዳይ ወስመያት ኤማት ለውቀት ወሐያት። ሃዊ ወባካቱ ማሕበር ዋትጋማቱ ኣጽሙር ወጀኒቱ ረቢ ነርእየኒቱ። ሻማት ልብ ራሕመቱ ስራይ ክልአመቱ። ህጅግ ዋጣዕሚቶ ትጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። أيوة حبيبي. ያኽ መዋፈቀት ምሰልካ ወላ ሓተ ዲብ እሳት ትግባእ ጠዋሊ። ምሽክለት ኣለቡ። ሓር ናይ ምሰ ትዛበ እየ። ስምዓኒ፣ ወሓር ህየ ዳኢመን ኣነ ወእንተ ምስል ግንበር ሰባቱ ለተሸፍግ ኣለብና። أيوة. خلاص بقى. يلا مع السلامة. باي. ማሻኣላህ ወትባረካላህ። ዓድና ዓድ ፈርሓት ልግባእ። እለ ፈርሓት ብበረግዕ ወዲ የክል ሃላ በዓል ለጋር ትመስለኒ። እሱ ጋር ተሓልቶ። እለ እዚ ሓቢቢ እቱ። ከኣና ማን በል እግሉ ትብል ህለየኩ። ወታጠውር ከፎ ገይሳላ። እንሻላ እግል ህዳይ ይፋሃምኩ። ተጠውራት ለሃታ ማሻኣላ ኩቱር ለሸፋገቱ ርኤኪ። እቲ ልቁርባ ምዔላት ኩሉ እንዳ ኣታማምና ሕጼና ወዓቅድና ኩሉ ምስል ግን ይደይቱ። ወሓር ምስሉ ካርጅ ግልጊ ስቤቱ። ወሓልተየ እንቲ መብሩከት እንቲ ኢኮኒ ምራት ክርከብ ነጅ ወለቼ ቤኪኒ። ኣልሓምዱሊላህ ምራት ጀረፈኮ። ሓቆላ ሽቁል ኣለቡ መሳስዓይ ኣለቡ። ኸላስ ዛቱ ሽቁልና ርኤኪ ግለስ ሎምቱ ሽቁል ይገይስኒ። በስ ሕልብየ ረባእ ሰናይ ምራትከ ኣወል ሀበየኪ። ኣሜን። ላኪን ምን ምስዳር ሻፍገድ ደገኪ ኣወል ኣማን ወሓር ሕፃን ቤሎ። ምሽክለት ኣለቡ ሓልቶ እብላ ላቱ ስከቢ እመን ወድመን በስ። ነጃት ወለቼ ህቱ ሌጠ በህለቼ ኢኮን ደማነት በደል ዲብ ኣዳም ዲብ ነፍስካ ምን ወድያ ለሓይስ። ኣዜ ኩሉ እስክ ተምም ምን ሸቅልኪ ኢትፍገሪ። ሓልቶ ዕዙ ከማ እንተ ትቢሉ ሌኪ ኢኮ መረ እሙን ትግተ ኣምሪ ሓጀት ሓቆ ቤልያ ሄኒ ኢለ ቀብል ምና እብለላት በስ ከብ ምና ሓልቶ ወሓር ሄኒ ሸቁል ግምሸ ቀ ይዓልኩም መርጉርሽ ግድር ከብቱ ኣዘ እቲ ምትክራሪ ዕዝየ ኖስ እግል መውለኒቱ ኣዘ ለታርፋት ለልያም ዔላቸ ሄኒ ኣመት መዳላይ ወመሻማት ለየ ጠግልግ ባህል خلاص። ነጃት ወለቼ ኣዜማ እንቲ ዲብ ተኣምሪ መተንካብ ዲብ ኖስ ለሓይስ። ኣዳም ህየ ፍተዩ እንደ ኢኮን ኢትእመኑ ቤሎ። ሓልቶ ለእንተ ትፈርሙኒ ሌኪ ኣነ በዲር ሓሰብኩ ኣቡ ወምስሉማ ሃደግኩ ኣቡ እብል በስ ትፍረህ ኣብሽርኪ። ኩሉ ፈርሀት ዲብኪ ትወለቼ። ኣዘ ህየ ረቢ ምራትኪ ለሀበኪ። ኣሚን። ዋጅብ ወብአስሉብ ናይ ዓዳትና ግል ሕዜካ ሃላ ጉልበስ። ሓድር። በስ ኮይስ። እላ ምናጥፋኔ ከልቢ። ኣሉ። ኣሉ፣ ኣሉ ነጁ። መርሐባ ራንየ። ኣኽባርኪ? ኣልሓምዱልላህ። ስምዒኒ፣ እንቲ ዕዚ መረ ፋትየት ህሌኪ መስለኒ። ወሐረ ህየ ኣማን ተሓይስ ሕፃን መፈተይቱ። ክኑ ሼማ ፈታየቱ ማሚ። ወሐር እንቲ ራንያ፣ እሊ ሕላይኪ ወሳናቃይኪ ርኤኪ፣ ልቤ ካርዩ ይሀላ በስ። ኢትሽተፊ ምን የፈርህ ሌኩ። ኣራ ትብል የእለሙን። ዐሰሎታይ ወዕዙ ወክቱ አረ ይብላይ። እብ ቀሊል ለልሸተፍ ኢመስለኒ። ወሐረ ህዬ ዕንታቱ ምንኩ ወኬን ለገንሕ ሀለ እንደ ጋይል ሰማዕኒኒ። ሃ፣ ሚ ሀለ ተጠውራት ሚ ትበሽሪና? እብለ ላቱ አባንኪ ትረንኤ። ወህቱ ላኪን ርኤኪ መረ እሙን ወቴቴ አማነት ቱ። ወለሐምስ ስማዕ ገሮቤ ርኤኪ እብ ትቃኖ ወእምበሌሁ ወተብዐት ርኤኪ ዲብለ አርድ ለህለ መስል እቼ ይሀላ። ዐረድሊ በልሂን እንትም ኩሉ በጽሐኩሙ። ጅስንቲ ኢኸነ ከምሰሉ ብለኪ ህሌኮ። አና መረ ፈቴክዉ እግል መስተቅበል ሐዜክዉ ቱ ለህግያዬ። እንተ ገድም ዮም ኖስኪ ገብአኪ ኢኮን። አዘ እግልኒ የማ እናስ አምጽእ እግልዬ። በይን ጸብጠተኒ። ራንያ፣ እሎም ኢኮ ማንኮ ወገለብ ክልከለሉኪ። አሆ ምኖም ኢትሐሬ። ሌሆም ናይ ለፎ ደወራንቶም። አነ ናይ ምስተቅበል እብለኪ ህሌኮ። ዓይብኪ ወለ ምነ አቅራብኪ። ዐጀብ፣ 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 ዐጀብ። አነ በይነ ኢኮን እሲት ሓግል ህሌኮ። እላመ ግርም እናስ ሓግለት ህሌት። እሲት ዮም ሽፍር ዔረት። አዜ ተ ለፍርሰት። አርሃ፣ አዘርሃ፣ አርሃ፣ አዘርሃ። ከበር ቀርጽ። እንተ ኸላስ በቃ ሐቆ ዐደድ እለ ባጽሐት ህሌኪ። ምሽክለት አለቡን ሐዘ እግልኪ። ወስምዒኒ። ሐር ናይ ምሰ ርኤኪ ምስል ዕዙ ሐቢቢ ልባስ ናይ ሕጸ እግል ንዛቤ ቱ። ከምስንየቼ ሌጠ እግላመ ከም እነ ገለ ሓጀት ዛበ እግለ በልዩ ትትረስዒኒ። እንሻአላ ፈቀድኮኪ ምን ገብእ ትራንየ። የላ ኸላስ ጠዋሊ። መርሐባ። I love you, I love you. ኦኬ ራንያ፣ አናመ ክኒ ክምሰሌኪ እሲት ሓግል ህሌኩ። እግለ ትሀደይ። አርሃ፣ ሚ ቱ እሊ አቅሹን? አደንገጽካኒ እንተ ወአቅሹንከ። እሊ አቅሹን ኢኮን እሊ። ዕንባባት እሊ። ሰኒ በሊኒ፣ ሰኒ። እንኪ፣ ጽበጡ፣ ኸርት እሊ። እሊ ክኒ ወደኒ ሻምኪቱ፣ ኢደሌኪ ክቡዳ ሻምኪቱ። እበ ሩሐቼ ህሌኮ፣ እግል ርሕዬ ገሜኮ፣ ንኡሽ ሐዲስ ዲባና፣ አሰር ራንያ በዴኮ፣ ዐጀብ ቤለው ተዓየና፣ ወትመሻይክ ዳዌኮ፣ አሰርክዎ ሐድበቶም፣ ወደዋቶም ሰቴኮ፣ ራንያ ሰኒ በሊኒ፣ አና ዲብ ውባ ጸሓይ ቀሌኮ፣ ሻምኪቱ። አርሃ፣ አርሃ ቅነጽ አዳም ንሬና አላ። አርሃ ምን ትብል ትቅነጽ? አዳም ሐበት ይብለኒ። እምበሌከ አነ አዳም ሐበት ይብለኒ። ሰኒ በሊኒ እግል ህዳይ በስ። አርሃ፣ እሲት ትልሄ ኢኮን፣ ወብክነ ኢትትረከብ። አነ እብ ኩሉ ተሐለልኮ፣ ዲብ አየ ክም ትትረከብ አስእሊኒ። ወእንቲ ሰኒ ምን ትብሊኒ ህዬ አነ ዳለ እንቲ ለትሐዝያ ኩላ እወድያ። ወለ መከሰርመ ግበእ ምን ትብሊኒ ጋብል አነ በስ። አወል አባይከ መከሰር ልግበእ አርሃ። ወቅስመትከ ህዬ ዲበ ትገይስ ምንከ አለቡ። አዘ ሰብር ውደ እንተ ሚ ትገብእ ህሌከ? እንቲመ ተአቢኒ ህሌኪ በጋ፣ ጠይብ ለቅስመቼ ዲብ አየ ክም ትትረከብ አስእሊኒ። አነ ኖሰ እግል ትምጻእካቱ። አርሀ ንዓየ ትገይስ ቱ። ዮም ሓልቶ፣ ፈርሐቼ ብለኪ ህሌኮ ቅያስ አለባ። ምነ ቤቼ ቤት ግብ ለትመስል ርኤክያ፣ እት ቤት ፋይሐት ወሖሽ ናይ በይነ እግል ነአጅር ቱ። ወምስሉመ ሓልቶ፣ ደዓ ውደየ ድካን እግል አጅር ሓስበት ህሌኮ። ማሻአላ። በሊኒ ሪሻይ ግሩሻት እኩብ ሀላ። እንቱም ትም እትብሎ ግሩሽ ተአክቡ ዐልኩም በህለት። የበ ሓልቶ ማድረ ብዕምር ወዓፍየት ለሀበኪ። ሪሻይ ምን አያ ግሩሽ እግል ለአክብ። እሊ ሐውየቶም እግል ንስዴኩም ቱ፣ ሐዋለት እነድእትኩም ቤለውና። ተማም፣ ማሻአላ። አባይነ ሐወለቡ ልግበእ። ህቶም እግል ልስደው ምን ሰተተው፣ ረቢ ልስደዮም። ሪሻይመ መስኪናይ መሳዐደት ገብእ እግሉ ሕሻኪ። አማንተ፣ አሚን እንሻአላ ረቢ ዓፍየት ወዕምር ለሀቦም። ሐውየ ቀደም እላመ ሳዕዱነ ዐለው። ናይ አዘ ላኪን እብለኪ ህሌኮ፣ ካልኣይ አለባብስ በናታ እግል አስእለኪ። ወሪሻይመ እስእለቱ ይህሌኮ፣ አምዕል እግለ መጽእ መፋጅአት እግል ኡደያ እግሉ ቱ። እት ቤት ፋይሐት ወሰብ ድካን ደጋና እግል ንጽንሖ ቱ። እኩይ ኢኮን ሰልመ ወለቼ ህቶም ሰኒ ወደው፣ ላኪን መተንካብ እት ሩሕ መስሎ አለቡ። ሓልቶ፣ አዳም ሐምቀ ምን ገብእ ዲብ ጸገት ልተንከብ ማሚ። አዘ ሐውከ እግል ልስደውከ አለቦም ትብሊ ህሌክ ማለት ቱ? ላኪን እግል ዲመ ዲብ አዳም እግል ትተንከብ አለብካኒ። እበ በክት ለሀበውከ እግል ትትነፈዕ ሀለ እግልከ፣ ወሩሕከ ከፎ ከም ትቀድር እግል ትሕሰብ ብከ እብለኪ ህሌኮ አነ። ያ ሓልቶ፣ እለ ፈርሐቼ እግለ ኢተአትካርሚ ምንዬ እብለኪ ህሌኮ፣ ዮም ማረ ፈርሓኒት ህሌኮ። ለሰበ ቤትነ እት ቅብላቶም እት ቤት ፋይሐት እግል እተ ሰኒ ሻፍገት ህሌኮ። እለ ቤት የቲቶም ለብግብ ሐሺል መስል እግል ሕደጋ እግሎም ቱ። አክለ ፈቀድኳ ለቤት እብለኪ ህሌኮ ሸዐሊለት ዐርገን ግበት ከማ እነብር እተ ይዐልኮ። ረቢ ንየትኩም ምራድኪ ለሀበኪ እንሻአላህ። አሚን። አሚን ሓልቶ። አብሽሪ፣ አብሽሪ። አሚን። እንሻአላህ። አሚን። እንሻአላህ ንየትኪ ትረክቢ ሰልመ ወለት ሻሂ ክስተይ። ሰኒ ሰኒ እግል እስተይ። መርሐባ። አድም፣ አነ እናስ የአና፣ አነ የህደኒ። አርሃ፣ ሚ ትብል ህሌከ? ምንቱ እናስ እንተ ቤሌከ? ወእንተ እስክ ለዮም እናስ እንተ ምሲት ዳሊ እንተ ማሚ? አድም፣ እንተ ትተርደግ ዲብ የሌከ፣ በደል ሰደኒ፣ ደሓን፣ ደሓን፣ አነ ኩሉ ቀቤኒ በስ። አርሃ፣ አርሃ፣ ንዓ፣ ደሓን፣ ደሓን። ንዓ፣ አርሃ ምገብር፣ አዑዝ ቢላህ ስብሓን። ምን ትገብእ እናስ እንተ ቤሌ መስኪን ለአርሃ ዮም ራክበት ትገብእ። ላ ሓውለ ወላ ቁወተ፣ ያ ረቢ፣ ጠላ አርሃ ማዲ፣ አፈርጁ። አርሃ፣ አርሃ። ሜቱ መላ ያቦክነት ነዋሌከ ሰላም አለቡ። ሰላም አየ ህሌት፣ አምሸሽከ ግሌ፣ ተረከኒ፣ ደሓን፣ ደሓን፣ አናማ ለእወዴ ቤቤስ። ግን ምጥሬቱ። በስ። ላኢላሃ ኢላላህ። መስኪን፣ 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 ስብሓንላህ ቃድር። መስኪን፣ አርሃ፣ ያ ጀማዓት አልኬር ዮም ራክበቱ ህሌ፣ ስብሓንላህ ቃድር። ኩሉ ረእሱ ድሕን ያላ። ደም ደሓንቱ ምን በልሓር ህድእ ክም ቤለ ንስአሉ። አ? መስኪን። ሰላሙ ዐለይኩም አድም። መርሐባ ዐለይኩም ወሰላም። መርሐባ፣ መርሐባ፣ ይበ ሰኑም ያ። መርሐባ፣ መርሐባ። ብኼር። መርሐባ፣ መርሐባ ይበ መርሐባ። መላ ኢላ አርሃ ያዕኒ ምረክቦቶ ምን እለ ገህዋት ክሕፉን እቱ እንቱ ክመ እድግ ለክንፍ ልክፍትቱ። በስ ያዕኒ እት ለስዔት ላቄለ ጸሐልፌኒ ደሓን ዐለ ትብል። ወላሂ ማ ዓርፍ አናማ ሐቲ አፍጠሬኒ መለይ። እላ ካን እበ ሕፉን እቱ እንቱ ለስዔ መጽኤኒ እናስ ያና ልብል አትአቼ፣ ወእንዴ ኢለአፋጥነኒ እናስ ያና ልብል ፋግረምዬ። ስብሓንላህ ቃድር፣ ከመ ገብአ ትብል፣ ምገብአ፣ አነ ንሆሱ ብላከ ሌኮ፣ ኢባልሰቼ ሰላም ይኮን ወሊ። ወላሂ ሓርቅ አላቱ ላቱ፣ በስ ግቡእ መስል። ሬኮ እንታ ዛ ጀኒት ራክባም ኣለኹ። ላ፣ ላ፣ በስ ብላከ ዮም፣ ወለ ሰኒ ዐለ፣ ወለ ሰኒ ዐለ፣ በደሓንቶ ዛ ነገር ዐርዮቱ መለይ ከገለ ለቴለሉ ምክምቱ፣ ግል እድለዮት ልሕጣን መስኪንቱ፣ ያዕኒ ብንኢሽ ዳንገጽ፣ ስብሓንላህ። ከበስ ረቢ ልስዴካ፣ ወሰደይት ሐዜት ምንገ ኖስካ ተናዕማና ገደም ህሌኮ። አነ ኖሱ በዲር እብለከ፣ ያዕኒ፣ ግላ መውዱዕ ዓይለ ምዕል የለ ምስልከ ለዐለ። እግሉ ማጽእ ጸንሐከ ወዘል ሓላት ለጅነ ክሉ ረእሱ በስ ይዐጅበተና፣ አነ ሰልፍ ውሉድ ለእቤ ምኑ ጣመን በስ። ለህይ ያሬት ወተሰልካቸ እንዴ ይትዕባና ግሊት ተዓብ በከ ዐድነ ደእኩ። ዐድነ ደእከው፣ በዐለ ወድ በዐለ፣ በዐለ ወድ በዐለ፣ ሰኒ ወዴከ ገብእ አድም፣ ሰኒ ወዴከ ገብእ። ከዘ ገለ ግን ይበል ሻሂ ወገለ። ላ፣ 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 ይበዛነ ልሕጻን በስ ወለ ሪሑ ምኒ ይህሌኮ፣ ያዕኒ፣ ቴለሉ ግል እድሌት ወሰዳይት አትሐዜት ምን ገብእ መድሐንቱ ምስል ህሌነ ይኩን። መዓል በኪት፣ መዓል በኪት። አሃ። ነጅሕቼ፣ በርናምጅ ወበርናምጅ ናይ ዕዙ ከፎ ገይስ እግልኩም ህለ። ዋው፣ ማሻአላ ወትባረከላ፣ ማሻአላ፣ ተማም ገይስ ለሰናይ። ወእትሊ ቁርባም ዒላት ርኤኪ፣ ሕጼነ ወዓቅድና፣ ምስል ግን ይደይቱ። ወባነ ካርጅ ነትሀርበብቱ። ያ ሰላም፣ ያ ሰላም፣ በክት ልቡል እሊ ናይኪ ቱ ነጃት። ረቢ ሀቤእኩ ወላሂ ለዓዚም። አዜ ኬነ ኢልዓሶላ። አምዕል እግላት ገይሲ፣ አመቸው ዘይትረስዒኒ ሰኒ። ሐቢብ አብሽር። አና ደዋልድ፣ ምን ግያስ ወነቢር ኢሮጳታት ወኬን፣ ለትፈትዩ ወለፈቴከ ረኪብ። በስ ልሒሳት። ባው፣ ለትፈትዩ ወለፈቴካ፣ ካርጆታት ለኢነስአከ ምን ወደ እግልከ። በስ በክት ልቡሉ፣ እሊ ናይ ነጃት ቱ። ወዲብ ካርጅ ምን ለካፍሉ፣ ህግያሆም፣ ዐዋዲሆም፣ ወሰዋልፎም እንደ አብደው፣ ፍንገ ፍንገ ለተርፈው ሑዳም ኢኮን። ሰሚራ ወለቸ ላኪን፣ ዲብ ኢሮጳ ዲብ አና፣ ኩሉ ረእሱ ኢተሀደ ወኢወልድ ትቤ። ወሕናመ ህዬ፣ እንሰርክም ዐበልኩ፣ ኖስና ነአተዴክም ቤለ። ለሐይስ እየ ሐቆ ትበላቱ እግላ ከስስ። ላኪን አነ ላቱ እግል ህዳይ እንደ ቤልኮ ካርጅ ወጌስኮ እንዲኢኮን፣ ምን ካርጅ ላቱ ኩል ረእሱ ኢመጸኮ። ሕና ሰብ ሓግል እንደ ተህዴነ ምራክባ ምሌና እምበር ምትሐስናትና ገባእና። መን ደሓገልክ ሪሻይ ሐተ እንቁስ ምንክ ኢኮን። ስምዒኒ ሰልማ ሕጂ። ወለ መውዱዕ ናይላ ቤት ሐዲስ ወድካን እንሻላ ተዓወት ከቡ። ማሻአላ ወተባረከላ፣ ተማም ገይስ እግል ይሀላ። አዘ ኖስ እብለኪ ሌኮ፣ እትኔት ምስል ውላድ ሐውዬ እቡ ንትሃጀክ ጸንሐነ። አወል ቤት ሓጽየት ሌኮ፣ ወድካን ህዬ ዲብ አካን ሰኔት ልትአጀር ቤለውኒ ካ በስ እንቱ ትቢሊ ኢኮን በስ ተማም ገይስ እግል ይሀላ። ዋው፣ ተማም ከተዓወትክ በሊኒ። ተዓወትከ፣ ተዓወትከ፣ አልሐምዱሊላህ። እንሻላ ረቢ ልስዴክን። አሚን፣ አሚን፣ ሓብቲ፣ ረቢ ልስዴክ። አሚን፣ አሚን። ስተይ። ሰኒ። ማይ ወስኪኒ፣ እነድድ እለኮ። ዋይ ንፍዛከ ሌድየነ አርሃ ወልዬ። ምገባእከ፣ ዮም አየ ውዕል እንተ ክል ማይ ምን ሰቴከ። እተዓብ ወህሩር ውዕላን ኣብ አቡየ ሐዳር ኢተሐሰረ ዲቤ እኩይ ወዴና። ምን ወዴከ? የህደግሌ ወከረ አቡየ ክሜል ወእንቱም ከማን የአብርሀኩም ዲቤ። አነ ሀየ ብዕድ አምሰልክዎ እንዲ ኢኮን፣ ህቱ ገአ ምን ገብአ አምዕል ኼርካ ተሀዴ። አምዕል ኬርየ አነ መጽአ ቤት፣ እትለን ክልኤ አምዕል እሲት ኢረክበ እየ። ምን ኢገብእ፣ አነ ጃርዲን ገል ሕደጉ ዲቡ። አርሃ፣ ይትቅለጥ፣ ወሩሕካ ይትዝለም። አቡከ ሐዳር ህዬ፣ ምን ለዐል ኩሉ ብካ ለሐስብ ወብካ ለሀምም፣ ሰኔትካ ለሐዜ። እንታይ ምገብእ ሌከ? ህታ ህዬ ቅስመት ቱ። አነ ላመ መንበለያ አበያኒ፣ አነ ልገጼ ሚ ብዲቡ፣ እብ ብዲቡ፣ ኡፍ፣ ነዶትካ ላስ። አባይከ ልንደድ፣ አባይከ ልንደድ አርሃ ወልዬ። አዜ ገሴ፣ ዓርፍ፣ እንደ ጸባሕከ ትገይስ። ሱብሓነላህ። አነ ብዛከ ሊዴን። ጸብሕ ይሓደ፣ ወድራር ይሓደረ። ግስቶ። አርሃ ንዓ፣ አርሃ ሕሰብከ ንዓ አቅብል። ላኢላሃ ኢለላህ መሐመድ ረሱሉላህ። ለሕጻን ኣብ ደሓን ይህላ፣ ሱብሓነላህ። ስምዒኒ እንደ ምሕሴን፣ እሊ በርናምጅ ናይ ነጃት ያኒ አማን ቱ መስለኪ ወከፎ ገይስ ሀለ ገብእ? አማን ላታ እብ ሕሴን አማን ቱ ትበይ ወሰኒ ገይስ ሀላ። ሕጻይ ወዐቅድ ምስል እንደ ወዴና፣ ክምስሉ ካርጅ እግል ልምጸአኒ ቱ ትበይ። ካርጅ? ካርጅ። የለ ጀላል ከሞለ። ላኪን ሽውየ ሸፍጎይ ሀለው ቶ። በደለዩኮ ነጃት ለጃልጅ እሉያ። ምርኤ ዲቡ ከንዶእ። ነጃት ዲብ ሐጪር ወቅት ቀይረት ዲብዬ። ኢፋህመት ወኢቀሺመት ግበት። በስ፣ በስ፣ አማን ተ እለ በስ፣ አማን ሰነ ህሌኪ ምሕሴን፣ ሰነ ህሌኪ። ህተ እለ ነጃት በዲር፣ አነ በደል ከምሰል ብራም ጾር እገብእ፣ ኮር እግል እግባእ ብዬ፣ ወእት ነፍሼ እግል አተንክብ ብዬ ትብል ዐለት። አነ ላተ እብ ሕሴን፣ እለ ሕጻን ቀሽሸ ኢለሀለ በስ ፋረት ህሌኮ። ወላሂ ገድም ህቱመ እሙር ኢኮን እንዲኮን ምሕሴን። አነ ለሕጻን ረከብኩ ወተአመረ ምስልዬ። ወበርዱ እኩይመ ይመስል፣ እኩይ ይመስል ምሕሴን። ላኪን እለ ጀኒት ናይ ዮም ያኒ ምን ልትመክነ እግሉ፣ ፈጅርመ ያኒ አካን ሐቴ በጠልሙከ። ልትመክነ ሎመ ለቡ። ወሰልማመ ህዬ እብ ሕሴን፣ ሐወ ቤት ፋሐት ወድካን ለተአጅሮ እግል ሀለው ቤለው። ወላሂ ገድም እሊ ከበር እሊመ ምሕሴን እንሰምዖ ህሌነ። ረቢ እንሻለ ልዋፍቆም ወረቢ ልስደዮም። እኩይ ኢኮን ያኒ ሕድ ምን ሰደ አዳም። በስ አይወ፣ ረቢ ልስደዮም። ሰላም ዐለይኩም። መርሐባ ዐለይኩም ሰላም። አርሀ ሚ ተ ፈክነ ለሐስከ ጣይ አቡከ? ዐደብ ሐዳር፣ አነ እብ ሰበብኩም መንበልኮ፣ እትለ ሐጪር ውክድ የሀዴኩም እየ ምን ኢገብእ፣ አነ ልጃርዲንኩም እግል ሕደጉ እግልኩም ትበል። አስተግፍሩላህ አልዐዚም። አስተግፍር፣ አስተግፍር ጣይ አቡከ፣ አስተግፋር ዴ። እንደ ትገሰ፣ ትገሴ፣ ገሰ ሰልፍ፣ ገሴ፣ ገሰ፣ ገሴ። እግል እብዴት አነ በስ። አዑዙ ብላሂ፣ ያለ ብልዓፎክ፣ ያለ ብልዓፎክ፣ ያ ረቢ ኖስከ ሌከ ነጅየን። አባይከ ልብደ ጣይ አቡከ፣ አባይከ ልብደ። ሕነ ለህዳይ እግል ንህደግ እልካቱ አርሃ። ወአዳም ህዬ ቅስመቱ ነስእ እንዲኮን ቅስመቱ ኢነስእ። አዘ እንተ ለቅስመትከ ህሌት በስ አብሽርከ። ኩሉ አዳም ቅስመትከ ልብለነ ለ። አነ ላኪን ቅስመቼ በዴት ምንዬ። ቅስመት ይሌት። አርሃ ሕልብዬ፣ ሰብር ውደ። አማኑ ተ እብ ሕሴን። ሰብር ውደ። ወለትፈትየ ወትፈቴካ ህሌት ምን ገብእ፣ አስእለናታ እግል ንህደግከ። አነ እንቱም ለትፈትዎ ወለተሐዝዋ አምጽኦ እግልኩም ናይ አበውና ወእማትና። እሊ ዘመን ለአምጸኢ ላኪን ደይም ይሀላኒ። በስ፣ በስ፣ ደይም ይሀላ። በስ። አማኑ፣ አደ ደይም ህጌና፣ ይሀላ። ህጌና ሰብ ዓቅል አዘ ልትሃገ ሀላ። አማኑ። ደይም ይሀላ። በስ አብሽርከ ይባ፣ አብሽርከ። አይዋ። ሕነ በስ ግን ንህደግ እልካቱ። እንተ ያኒ ሰብር ድቀብ በስ፣ ሰብር፣ ሰብር ድቀብ አርሃ። አማ ሐዳር ሰብር አስክ ምዶል። አነ ሰብር ሰብረተኒ። ዕምርዬ ፋና ወገሮብዬ ናዳ ወሓለቼ በህደለት። ጊስኮ በሳና። እላ ዝላም ዘልም አና ይሰረኒ፣ ከቡቕ ወሾክና ስብር ሰብረተኒ፣ እጀላኪ ሐኑን ዐርቀብ ናጭዐተኒ፣ ከማ ጀነሑኪ ይትረከባ። ህታ ትብል ኖራይ ወና ብል ሰዒዳ፣ ህታ ትብል ኖራይ ወና ብል ሰዒዳ፣ ሐቆኪ አፍዐበት ቀስና መዳጊታ፣ ከማ ጀነሑኪ ይትረከባ። ጊስኮ አነ፣ ጊስኮ። ጊስኮ። እኮ ሱብሓን አላህ። ህቱ እሊ ፍቲ ወሻማት ያኒ ገሮብ ሳብር ክእኑ ይወሊታ። አነ ብደሌ ካብ ሕሴን በስ እሊ ሕጻን ላኪን ኢድሐና። ኢድሐና፣ ኢድሐና። ዓይብኩም ሕደው እግሉ በስ፣ ሕደው እግሉ ዕድላት። ኢድሐና ወላሂ በስ፣ በስ። ረቢ ልስደ ወረቢ ቅስመቱ ለአስኔ። ኧረ ርግበ ሕነ በያን እንዛዕ፣ በያን እንዛዕ ምሕሴን ለቅስመቱ ልታከ ወሮከ። ረቢ እንሻአላህ። ወስምዒኒ ረንየ፣ እዚ ሐቢቤ ኮ ረከብክዩ? ማሻአላህ ወተባረከላ፣ መርበዕ ሶሊታይ ቱ። ሶሊታይ ቱ። አነ ግርማ ትብለኪ ህሌኮ። አደቡ ወትረአሸ ለህለ እግሉ እሕትራም እብለኪ ህሌኮ። 100 ምን 100 ሀብኩ። መርበዕ ሙሕተረም ቱ። ወለዐል ኩሉ ህዬ ጸጋይ ቱ። መስሕቃይ ቱ። ወለአዋልድ ኩሉ ዕዝ ዕዝ ትልብላ አሰሩ ገይሳ። ማ አዋልድ ተን እለን ህዬ ደላር አያሁ ፈትያ። መስሕቃይ ሐቆ ገብአከ ኩሉ ፈቴከ ወአሰርከ ገይስ። ሐቆ ዐደድ እለ ባጽሐት ህሌክን ምን እለ አርድ በስ አጊድ ይንጊስ ለግልና። ሐቴ ይትንስኡ ምን እሙር ኢኮን። ዐፈሽ ሚ ተከነስኡ ምንኪ። መለይ እለ ትብል ለሀበል ቤለው። እለ አርሃ እኩይ ህለ። ገለ ባስር እግሉ። አርሃ ሐቴተት እግሉ ለመስል እንደ ርኤኪ አምጽእ እግሉ። ህቲ ዐቅልየቱ ደሐንቱ ከፎቱ ከምሰል እሎም ገለ ወላ። ህቱ ለትርኤት ልትሃገ እንዲኢኮን ዐቅል ላታ መሽክለት አለቡ፣ ተሐት መሽክለት አለቡ። ክንደ አና ዲበስ ኢረይሐኒ። ሞዴኪ ምስከን ዶ? ሐሊብ ስተይ ኢንሻአላህ። አሚን ኢንሻአላህ። ስተይ። ሓርቶ። ዮም ብሸራት ለአስእለኪ መጽአኩ። ብሸራት ክጥጣ። ቤት ሚ ትመስል እግለ ረከብኮ። ስስ ቀረፍ ወሳሎን ለብዲበ። በስ ለግሩሽ እስክ ለሐውሎ እየጸብር ህሌኮ። ወለ ሰበ ቤትና ህየኒ። ቤቶም በስ ከም አባሬኮ ምን አሰአልክዎም። ወለ ድካን እሉ ሓጽየት ዐልኮ ህየኒ። ዕርቡን ደፍዐኮ ዲቡ ካትሞታቼ እንዳ አጽቤኮ። ሰልማ ወለቼ። አሰናይ ረብል ዓለሚን ንየትኩ ምራድኪ ሀቤኪ። አሚን። ላኪን ሰልማ ወለቼ። አና ከም ሐልኪ እግል እግሜኪ፣ እሊ ኩሉ እሉ ትብሊ ዐልኪ፣ ዲብ እዴኪ ከም ከም ከምክዩ፣ ምን ትወድዩ ወኢሔሳ? ላ፣ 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 ምሽክለት አለቡ። በስ አዜ ለሐዋለት ሌጠ ተርፈቶም ድኢኮን፣ ዮም ወፈጅር ልብሎ እግላ ህለውታ ህየኒ። ሪሻይ አምዕል መጽእ ህየኒ፣ እት ቤት ጀዳድ ወእት ድካን በስ እግል ጽንሖ ሐዘ ህሌኮ፣ እግላት ኖስ እሸፍግ ህሌኮ። እንሻአላህ፣ እንሻአላህ ረቢ ወድየ እግልኪ። አሚን፣ አሚን። አዜ ሰልማ ወለቼ። ተሃጀክና። አዜ ጀበነትና ነዳሌ ወቡና ንሰቴ። ኢኮ፣ ኢኮ፣ ኢኮ። እግል ቡን ለገብእ ወቅት ኩሉ ርእስ አለብዬ አና። ቢዚ ልብል ሃሽም ኢኮን። እለ አያም እሊ ሰልማ በስ ቢዚ ሌት ግት አምሪ። ኖስ አዜ እግል እዳሌ ኔት ግል እቴ። እለ ዐሲር በስ እርስተ። እለ ዐሲር ሀቢነ፣ እለ ዐሲር። ሐሊብ ልግበእ እግልኪ ኢንሻአላህ ሰልማ ወለቼ። ያላ፣ ያላ፣ ደሓን ወዐል። አሚን፣ አሚን፣ አሚን። ያላ፣ ያላ። ወላሂ አነ ኩሉ እሊመ ለትሃጊኒ ለሀለ ነጃት ወለቼ። ሓዚ ሰኔትኪ ወምስተቅበልኪ ቱ። እንቲ ያዕኒ ለአሽያእ በደል እብ ሸፋግ እብ ሀዳአት ወሰብር ምን ትርእዮ ለሐይስ እብል ህሌኩ። ሓሎ፣ ተርፈት ሌጠ አለቡ። ኩሉ ተማም ገይስ ህለ። አዜ እመት ሕጼና ወዐቅድና በስ ሌጠ ኒዴ። ዐድመ ለከበር ከም ሰምዐው መረ ፈርሐው በስ። ወላሂ ፈርሑ፣ ፈርሑ እሊ ከበር ለለአፈርሕ ቲ ኢኮን፣ ዐድና እብ ህዳይ ወሕጻይ ልግበእ እንሻአላህ። አዜ ህዬ አነ ክመ እንቲ ዱሊተ ህሌኪ ነጃት ወለቼ፣ ዐድ ምን ኬን ወሕነ ምን እንሰር፣ በስ አዳም ኩሉ ያዕኒ ጥብጡብ ሀለ፣ ጥብጡብ ሀለ በስ ምሽክለት ኢኮን። ሓሎ፣ ሰባ ሽቅልናመ አሰአልኮም፣ ምነ መጽቤት አስኒን ሽቅል ለተካርሙ ቱ እቤሎም። ወላሂ ህተ ላቱ ምን ትገብእ ነጃት ወለቼ። ያዕኒ መተንካብ እት ኖስ ኩሉ ረእሱ መስሎ አለቡኒ። አዜ እንቲ መረ ትሸፍጊ ህሌኪ። አነ ህዬ ምን እሊታት ቱ ለኢትሽፈጊ እብለኪ ዐልኩ። አዜ እንደ ግስኪ እግለ ሰበ ሽቁልኪ አነ እሽቁልዬ ህሌኩ ቤሎም በስ። ሓሎ፣ በዲር አሰአልኮም። ዛት ናይለ ለሐልፈ ሸህር ለሸቄኮን አምዔላት ርኤኩም፣ ቅሩሽ ሃይባሚ ህለው። አዜ እንቱም ለተፈርህ አለብኩም። አመት መዳሊና ሌጠ ኒዴ በስ። ወላሂ ደሐን ቱ ገድም። ላኪን መተንካብ ዲብ አዳም ሀበይ ትወደ ነጃት ወለቼ። አዜ እንቲ አስክ ለተስከረትኪ ትበትኪ ሽቁልኪ ምን ሸቂ ሚ ወከሬት ምንኪ። ነአሽኪ ጣይሐ ዐልኪ፣ ነአሽኪ፣ ነአሽኪ። ለተለፎንዬ ቱ ሸከሬክዉ አነ። ሞባይልኩም እት ቁርፈት ህለ፣ ሓሎ፣ ለምጽእ እግልኩም? እተ ቁርፈቼ ሀለ። ደሐን ቱ፣ ደሐን ኖሼ አመጽኡ፣ ኖሼ አመጽኡ። ላኪን አነ በስ እንቲ ትንእሸ ህሌኪ ጣይሐ ዐልኪ ወፈርህ እትኪ ህሌኮ በስ። ጋኔ ወለ ርዩሕ ምንኪ ይሀለ። ፈርህ እትኪ ህሌኮ። ዋው፣ ነጁ፣ ምን ዐሪብ ሰራ አስመራ፣ ወምን አስመራ እስካንዲኔቭያ፣ ስዌስራ። ያ ሰላም፣ ያ ሰላም። አልሐምዱሊላህ። መርሐባ በሺር ሕውዬ፣ መርሐባ ብከ መንበ እሙ ወአቡሁ። ሃ፣ እንሻላ ለአካሁ ለግሩሽ። ሰልማ ሕቼ፣ ለፕላን ክምሰለ ለሐሰብናሁ ኢገብአ እግልና። ለምድር ለህሌና ቱ መረ ሰበት በርዳ፣ ምስል አጀኒትና እግል መደት ሰለስ ሸህር ዲብ ምድር ሕፉን እንሳፍር ህሌና። ከላ ናይክ በርናምጅ ሐሬ እግል ንፈክር ዲቡ ሰበት ቱ፣ እግል አዜ ዲባ ለህሌኪ ዲባ ቤት ጸንሒ። ኦኬ፣ ባይ ባይ። በሺር፣ ሀሎ በሺር፣ ሚ ትብለኒ ህሌከ? አነ ህግያኩም ደደመንኮ፣ ከላስ ቆል ሓለፍኮ። ሀሎ፣ ሀሎ በሺር፣ ወይ አነ ድገፍለያ፣ ወይ አነ ለሓለት ለናየ ህብሰ እንዴ ትረበስ መተረሰ ተዳለገእኮ። ወይ አነ ሰበ ቤት ምግል ይበላም ትፍገር ምኒነ ቤለውኒ ምን ገብእ? ወለ ደህብ የለዛባ ህየኒ። ህጊ ሓውየ እንዴ ሰምዐከ ዲብ ቅያብ ሻይ ለአዝቤኩ ህየኒ። ወይ አነ ዝራሸ ግልት ፈንጀርት ወይ አነ ግልት ዓየንቲ ይሆ ሙዳነ ሙደ መሓለት ተልብ የዛብ ወይ አነ ወይ አነ። ህሌኮ ፍክኒ ነሳእኪ። ሐታ ምስልኪ ለዐለ እግልዬ በርናምጅ ስድፍ አትካረምኮ እግል ኢበለኒ። እሊ በስ ሕልምቲ፣ ሕልምቲ በሊኒ ሐልቲ፣ እሊ በስ ሕልምቲ፣ ሕልምቲ። ከረቢ ሕልም ሊደዩ እንደ ኢኮን ሕናመ ሸዕተርነ ማሚ። ወለ ሰበብ ሚ ቱ ልብል ሕዝት ብዝሕት እስከ ለሰበብ ሚ ቱ? ለምን ስኒን ፈተይት ለዐለት ዲብ ካርጅ እንደ እተሰለት ዲቡ ሰኒ ቤለቱ። አዜ ስድፍ አትካረምኮ ልብለኒ፣ እሊ ኩሉ እንደ ዳልየኩ ሐልተ፣ እሊ ሚ ቱ አዜ? ነጃት፣ አነ ወሓልኪ በዲር እምቤለኪታ። እንቲ ላኪን ዕርኪ ሰምዕነ አቤኪ። መተንካብ ዲብ አዳም ህዬ እላ ተ አክረቱ። ምን ኩሉ ሽቅልዬ ሐልተ፣ ምን ኩሉ ሽቅልዬ ትብል እንደ ቤልኩ ሐደኩ። አዜ ሚ ቱ ሚ ተ አነ? ወደየ በልሰ ዲብዬ፣ ወደየ ተቅብል ዲቡ በሊ። ነጃት፣ እሊ በዲር እግል ትሕሴበ ዐለት እግልኪ። አዜ እብ ርሕኪ ትትበለይ። ከቤቱ ድረሲ ምኑ በስ። ከፎ እግል እትከበቱ ሐልተ፣ ከፎ እግል እትከበቱ እበ ሐቀ ለብከ ማሚ። እሊ በስ እግል እቅተሎ ብዬ፣ አነ እግል እቅተሎ ብዬ ሐልተ፣ እሊ በስ እጌ ኢኮኒ። እንቲ ወለት እስትቕፋር ብለሲ፣ እት ትርኢ ወትሰምዒ ብሕርያንኪ ምን ሸቅልከ አደምኪ። አዜ ምን ውደው ትብሊና ህሌኪ? ለወድየ አነ ቱ። ከመ እግልዬ ለዐጠልያ ምን ሰፈሩ እግል ዐጥሉ ቱ አነ። እግል ዐጥሉ ቱ ግትረይት አነ ነጃት አነ። አዜ ስምዐነ ውኪራን። እብ ህግየ ወመትባካይ ለለአቀብል አለቡኒ ክሉ ረአሱ። ሕነ እሊታት እግል ኢልምጸእ ነስሐነ። አዜ ናይ አክር ህግያዬ ስምዐ፣ ሐቆሃ የዐኒ ለጠፍሕ እግልክን እለ ትወድየ እንትን። ሰምዐነ ህሌክን? እንቲ ነጃት እለ ሀተፍተፍ እንደ አዘምኩ ምኑ፣ እለ ሕጻን ሚ ብኪ ከትትበእሲ ምስሉ ወዐዋርድ ገብእ ዲቡ። ሕነ የዐኒ ለትገብእ ምስለ ዐዱ እንደ አትገሴናሁ፣ እለ ወለትነ ሚ ቱ ለእቡ ተአብየ ህሌከ? ዐይብ በአና እንደ እቤ እግል ነአትሓጭር ዲቡ ቱ። ሰምዒነ ህሌኪ? ወናየ ሽቁልኪ ህዬ፣ አነ ለአዋይንኪ ምን ጽባብሕ ለዐጅበኒ ሰበት ይዐለ፣ ምስል ሃሽም ትፋሀምኮ። ወሃሽም ህዬ ምስለ ሰበ ሽቁልኪ ትፋሀመ። ወእንሻአላህ ሐቆ ክልኤ ሸሀር ሽቁልኪ እግል ተአንብቲ ቱ። ሚ? አይወ። አባንኩም ተሓሉ። ባረከላ ፊኩም። ባረከላ ፊኩም ሓሉ። አነ በስ ሳምሑኒ። ህግያኩም ወህግያ ሃሽም ሕውየ ወሐቼ ጁከት ኢሰማዕኩም። በስ ለሐምስ ስማዕ ጎረቤ ምን ሽቁል ባጥር ዐለ። ወላትኮ በስ ሳምሑኒ ሓሉ። ለሐምስ በስ ባጥራም ዐለው፣ ላኪን ኦሮ ሻቂ ዐለ ነጃት። እሊ ልእሉ ተአትቃምት እቡ፣ እሉ ተስሕቅ እቡ ወተታጅክ እቡ ለዐለ። አቡዬ ሐዳር፣ አነ ህይ አፎ ኢትመክሩኒ፣ አነ ጢጢት ተ ስሜቼ። አነ ደሀቢ ወአነ በቼ ምን ኩሉ ባሕ ተረፍኩ አነ። በስ በስ ጢጢት፣ በስ በስ፣ በስ ጢጢት፣ በስ በስ፣ ሳምዓምከ ህሌነ። ስምዒኒ፣ እንቲ በዲር ያዕኒ መተንካብ እት ኖስ ትብሊ ወእቡ ትነብሪ ዐልኪ። አዘ ላኪን እት ሐውኪ እግል ተአተንክቢ ጀረብኪ እሊ እንደ አዘምኪ ምኑ። ወእሊ ጀርበ እለ ህዬ እት አወላይ ፍገሪቱ ባሕ ወአካን ብራቀ ዋዲከ ሀለ። ሚ ረከብከ አዜ? ፈሸልኮ አቡዬ ሐዳር አማንኩም ቱ። ምን ኩሉመ ሰባ ቤት አነ ቤትኩም ረትዐኮ ምነ ቤሎም። አዜ ፍገር ምን እግል ሊበሉኒ ቲ? ያ ደሀብዬ ኢረከብኮ ወላ ቤቼ ኢረከብኮ፣ ምን ኩሉ ስፍር ተረፍኮ አቡዬ ሐዳር አነ። ደሐን ደሐን። በደል ከምሰል ከላጥከ አንገራጋር ምን ሰልፍከ እብ በሻለት ፈከሮት ትለሐል። አዘ ናይለ ሰብለ ቤት ገብአት ምን ገብእ፣ አነ ኖሼ እንደ ጌስኮ እግል እትፋሀም ምስሎም ወአካነ እግል አብጽሓቱ፣ በስ እግልዬ እድም ምነ ለሀ ጾሬተ። እሊ ናይለ ትዘበ ደሀብኪ ላኪን፣ ዐውል ናይ ሻፍግ ወኢበሽለ ቀራራትኪ ሰበት ቱ፣ ኖስኪ ትትሐሜለ። አነ ዲብ እለ ለትሐመሎ ወለረፍዖ ዘንብ አለብዬ። አቡዬ ሐዳር፣ ናይለ ሰባ ቤት ውደው እግልዬ እንዲኢኮን፣ ናይለ ደሀብ እደ ኖሼ ሰበት ተ፣ መራ እንደ እተ በስ እግል እክሀላቱ። ወእለ እደይ አክለ በትራይት ረኤኩሃ፣ በስ ምን ከለጨ እግል እድረስ ወመተንካብ ዲብ ኖስ እግል እትዐለም ቱ። ላኪን አቡዬ ሐዳር፣ እሊ ሪሻይ ሐረ ዲብ መሻክል እግል ኢንትከረ እግሉ አፍህሞ እዬ። አወለ እዴኪ ኖስኪ በትራይት ሰበት ወዴኪ፣ አድሐንቱ ትሐሜለ አዜመ ወያዕኒ እት ብዕድ ኢትመሳምሲ። ወለ ናይ ሪሻ ህዬ በስ እዬ ይሐልፍ፣ ሕጻን ዓቅል ወፋህም ሰበት ቱ እግልዬ እዘምም። አዘ እንትን አውኪራት ለከላጥክን ኖስክንመ አምራቱ ህሌክን ወትፈህሜክን ከሀለ። በደል እት ርሕክን ተአተንክባ፣ ዲብ ብዕዳም እግል ተአተንክባ ጀረብክን። ወእለ ህዬ ፍገሪቱ ርእያቱ ህሌክን። ሕኩመት ወሸዐብ ኤረትርያ መተንካብ እት ኖስ ለልብል ብሹል እስትራቲጂ ምን ትታበዐና፣ አስክ እለ ሃድል ዮመተ አልሐምድልላሂ ረብል ዓለሚን ፍቱያም ወፍሩሃም ወእብ ሐበነ እነብር ህሌነ። ሰበት እሊ፣ መተንካብ እት ኖስ ንትዐለም ቱ። አይወ፣ መተንካብ እት ኖስ መስሎ ወሐይሶ አለቡኒ።